ଗୋ, ଗାଉଛୁ ମେଲେ ରେ ମନ ଗା, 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 ହୋ, ଗାଉଛୁ ମେଲେ ରେ ମନ ଗା, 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 ରାଧା କୃଷ୍ଣ ନାମ ଭଜି ରେ ପ୍ରେମେ ହଜି ଯା, ରାଧା କୃଷ୍ଣ ନାମ ଗାଇ ରେ ପ୍ରେମେ ହଜି ଯା। ଗାଉଛୁ ବେଲେ ରେ ମନ ଗା, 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 ହୋ, ଗାଉଛୁ ବେଲେ ରେ ମନ ଗା, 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 ରାଧା କୃଷ୍ଣ ନାମ ଗାଇ ରେ ପ୍ରେମେ ହଜି ଯା, ରାଧା କୃଷ୍ଣ ନାମ ଭଜି ରେ ପ୍ରେମେ ହଜି ଯା। ବନି ଲୋ, ରାଧା କୃଷ୍ଣର ଯୁଗଳ ମୂରତି ଦେଖବୁ ଯଦି ରେ, ଦେଖବୁ ଯଦି ରେ, ହରି ନାମକେ ଭଜବୁ ବେଲେ ପାଇବୁ ତାରି ରେ, ପାଇବୁ ତାରି ରେ। ରାଧା କୃଷ୍ଣର ଯୁଗଳ ମୂରତି ଦେଖବୁ ଯଦି ରେ, ଦେଖବୁ ଯଦି ରେ, ହରି ନାମକେ ଭଜବୁ ବେଲେ ପାଇବୁ ତାରି ରେ, ପାଇବୁ ତାରି ରେ। ମାନି ଯା ମୋର୍ କଥା, ମାନି ଯା, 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 ହୋ, ମାନି ଯା ମୋର୍ କଥା, ମାନି ଯା, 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 ରାଧା କୃଷ୍ଣ ନାମ ଗାଇ ରେ ପ୍ରେମେ ହଜି ଯା, ରାଧା କୃଷ୍ଣ ନାମ ଗାଇ ରେ ପ୍ରେମେ ହଜି ଯା। ବନି ଲୋ, କେନ୍ତା କର୍ମା ଲୋ ବନି? ହେଁ? ମାମୁଁ ଭାଇ କେନ୍ ଆଡ଼େ ଠକି କରି ଆମକେ ପଲେଇ ଗଲେ? ନା ଗୋ ମାମୁଁ, ବୁଆ ମୋର୍ ମାମୁଁ କେନ୍ ଆଡ଼େ ଗଲେ ବୋଲଛେ? ଲୋ, ମାମୁଁ ଘରେ ନାଇଁ ଆସବାର୍, କେନ୍ତା କର୍ମା ବୋଲୁଛେ? ଆଲା ରେ ଫଗୁନ ହେ ନନୀ ଠାନେ ତମର ମୁହଁ। ଆଲା ରେ ଫଗୁନ ଇ ବାବୁ ଠାନେ ତୁମର ମୁହଁ। ଆର୍ କାଏଁ ମୋହନି ଦେଲ ରେ ସଜନୀ, କାଏଁ ମୋହନି ଦେଲ ରେ ସଜନୀ, ବାବୁ ଠାନେ ରସିଗଲା ମନ୍। କାଏଁ ମୋହନି ଦେଲ ରେ ସଜନୀ, ମୋର୍ ଭାଇ ଠାନେ ରସିଗଲା ମନ୍। ଆଇଲା ରେ ଫଗୁନ, ବାବୁ ଠାନେ ତୁମର ମନ୍। ଆଇଲା ରେ ଫଗୁନ, ବାବୁ ଠାନେ ତୁମର ମନ୍। କାଏଁ ମୋହନି ଦେଲ ରେ ସଜନୀ, କାଏଁ ମୋହନି ଦେଲ ରେ ସଜନୀ, ବାବୁ ଠାନେ ରସିଗଲା ମନ୍। କାଏଁ ମୋହନି ଦେଲ ରେ ସଜନୀ, ବାବୁ ଠାନେ ରସିଗଲା ମନ୍। କରି କେନ୍ କେନ୍ ଲୁକି ଦେଲେ କେ ବୋଲଛେ। ସେ ତିନଟା ନାଁ କହିଦେ ମା। ଆଗୋ ଅକ୍ଷରେ ଗୋଲକପୁରେ ରାସ ଲାଗିଛି, ବନିରେ ମୋ ରାସ ଲାଗିଛି। ହେ ବନି, ରା ଅକ୍ଷରେ ଗୋଲକପୁରେ ରାସ ଲାଗିଛି ରେ ବନି। ଦେଖ କେ, ସେଟା କେନୁ ହେଇଛେ ଜାନିଛ? ହେଁ? ମାତା ଗର୍ଭେ ଏକା ସେ ଯେନ୍ ବି ଛୁଆ ଥିସି, ସବୁବେଲେ ଜୀବ ଜଗୁଥିସନ୍। ହ୍ୟାଲୋ ବନି, ଆଗୋ ରା ଅକ୍ଷରେ ଗୋଲକପୁରେ ରାସ ଲାଗିଛି, ବନିରେ ରାସ ଲାଗିଛି। ରା ରା ବୋଲିନ ମାତା ଗର୍ଭରେ ଲଗି ଜୀବ ଜପୁଛି। ରା ରା ବୋଲିନ ମାତା ଗର୍ଭରେ ଲୋ ଜୀବ ଜପୁଛି। ଆଗୋ ରା ଅକ୍ଷରେ ଗୋଲକପୁରେ ରାସ ଲାଗିଛି, ବନିରେ ମୋ ରାସ ଲାଗିଛି। ରା ରା ବୋଲିନ ମାତା ଗର୍ଭରେ ଲୋ ଜୀବ ଜପୁଛି। ରା ରା ବୋଲିନ ମାତା ଗର୍ଭରେ ଲୋ ଜୀବ ଜପୁଛି। ବନି ଲୋ, ହେ ବନି, ମାମୁଁ ଘରକେ ପଚରା, ରା ଗଲେ କାଣା ଆଏସି ଯେ? ଜେନା ଗୋ ମାମୁଁ, ରା ଗଲେ କାଣା ଆଏସି ଗୋ? ରା ଗଲେ ଭି ହେବା। ସତେ? ଆଗୋ। କାଁ ହେଲା? ଭିର୍ ପାନ୍ ପଖର କାଟେ। ଜେନା ଲୋ ବହୁ। ଏ! କାଣା କହ? ଭି ହେବା ପରେ ଲୋ। ସତେ କେ ହରବର ହେଲେ ଆଁଠୁ ଗୋଡ଼ ଫାଟେ ନାଇଁ କେଁ ଗୋ ପିଲା? ବେଲେ ଧୀରେ ଧୀରେ ଯିବା ନାଇଁ କେଁ? ଆଗୋ ଧୀ ଅକ୍ଷରେ ଧ୍ୟାନରେ ରତ ଧାରଣା ଦ୍ୱାରେ, ସୁରୁବନି ଧାରଣା ଦ୍ୱାରେ, ଦାଧି ନାଖିଟା ବାଦ୍ୟ କ୍ଷମତା ତାଥି ନାଥିନି ମା ସପତ ସ୍ୱରେ। ଦାଧି ନାଖିଟା ବାଦ୍ୟ କ୍ଷମତା ତାଥି ନାଥିନି ମା ସପତ ସ୍ୱରେ। ହେ ନନୀ, ଧି ଗଲେ କାଣା ଆସ୍ବା ଯେ ପଚରଲ ନନୀ? ଜେନା ଗୋ ମାମୁଁ, ଧି ଗଲେ କାଣା ହେବା ଗୋ? ତାପରେ ବାକା। ଆରେ ବାଜି ବାଜି। ଧି ଗଲେ କାଣା ଆସ୍ବା ଲୋ ବନି? ସତେ କେଁ? ଆଗୋ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ସୁରୁବନି ଜୀବର ଆତଯାତ। ରାଧିକା ତିନି ଅକ୍ଷର ଘେନି ମହା ଶ୍ରୀରାମ ଯୋଡ଼େ ହସ୍ତ। ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଯୋଡ଼େ ହସ୍ତ। କେନ୍ତା ଗୋ ମାମୁଁ? ହେ ଟୁଣା କହେବା କି ଢୋଲ୍ ଥି କହେବା? ଆଗୋ! ଆଗୋ! ତିରିଗିରି ହମକା, ଢେଙ୍ଗରି କୁଟା, ଲଙ୍ଗଲଙ୍ଗଟା, ବୁଢ଼ୀ କୁଟା, ସମକା ବଲା। ହେଟା ତ ଖାଲି ଟୁଣା ଜାନିଥନ। ହେଟା ଖାଲି ଜାନିଥ। ଟୁଣା ନାଇଁ ବଲବ। ମୋର୍ ନେପାଲ ଦାଦା ଏଟା ଶିଖେଇଛ। ନା ନେପାଲ ଦାଦା। ଏ! ତିରିଗିରି ଝମକା, ଢେଙ୍ଗରି କୁଟା, ଲଙ୍ଗଲଙ୍ଗଟା, ବୁଢ଼ୀ କୁଟା, ସମକା ବଲା।